ကိုဇာတက်ကြတဲ့တထောင်၃၃၉ခုသာသနာတော်၂၅၂၉နှစ်နတ်တော်လာပြီကျော်၁၂ရက်နေ့ညရန်ကုန်မြို့မောင်တော်လေးလံမန္တလေးမလွန်စေးဆန်လူတင်းတော်လူကြီးများကြီးမှုရွေ့ရာမီထောင်၃၃၄၀ပြည့်နှစ် ဇဂိုင်းငင်ကိုမင်းဝန်တောင်ယူသုံးဌာနတို့၌ဝါဆိုတဲ့ရင်သုံးကြမိရဟန်းသာမဏေသူတော်ရှင်သီလရှင်တို့အားသူတော်ရှင်သီလရှင်အယူကံပုဂ္ဂိုလ်၄တောင်ကျော်တို့အားဆွမ်းဆံတော်မြလူဓာမိမဟာတန်တုလဓာနာကောင်းမှုကုသိုလ်သဘင်အတွက်ဟောကြားအပ်တော် ဥပရိပန္နတပါဠိတော်၌လာတော့ဒက္ခိဏဝိဘင်္ဂသုံးလို့ခဏအလှူလေးပါခွဲကြဟောတဲ့သုတ်တံဟောကြနာကြကြီးညိုကြရအောင်ယင်းဒက္ခိဏဝိဘင်္ဂသုတ်နာမည်ကြံတော့မိမိတို့ရဲ့စိတ်ထဲမှာမြတ်စွာဘုရားသည် ကပိလဝပြေနိကျောတာယုံကြောင့်ဂိမ်းအောင်မှုလျော်နေတော်မူတဲ့ပုံကိုရှေးဥစွာအာယုံယူထားပါတဲ့ထို့သို့အာယုံယူနိုင်ရန်အရှင်အာနန္ဒာမထေသူမြတ်ကသုတ်တံဏိဒံကိုဤကဲ့သို့ပြုတ်ပေးခဲ့ဤကံသမယံဘဂဝါတက္ကေသူဝရတိကပိလဝတ္ထုသမေနိကျောတာရာမေတဲ့ ကျူတော်ကောင်းတို့တချိန်ကမြတ်စွာဘုရားသည်တက်ကတိုင်အဝန်းအပါကပိလဝပြီနေရောတာယုံကြောင်းကဂိမ်းအောင်မွေးနေရောနေတော်မူတဲ့အခိုက်ဖြစ်ပါတယ်ထို့သို့နေတော်မူတဲ့မြတ်စွာဘုရားကိုစိတ်ကြဲကမှန်ပြီးတော့အာယုံယူထားကြပါဆက်၍လည်းပဲဤကဲ့သို့အာယုံယူကြည့်ပါဦး အထာကောမဟာပဇာပတိဂေါတမယေနဘဂဝါတေနုပသင်္ကမိဥပသင္ကမိတောဘဂဝန္တံမိဝါဒိတောဧကမန္တန်နိတိတိသူတော်ကောင်းတို့အဲ့ဒီအချိန်အခါမှာမိတွေ့တော်ကြီးမဟာပဇာပတိဂေါတမကြီးဖျားရှိရာသွားရောက်ရှိခိုးအပြစ်လွတ်တဲ့နေရာကထိုင်နေတယ်လို့ပါဠိတော်မှာဤမြလောက်အကျဉ်းဖော်ပြပါတယ် အဲ့အတိတ်ပဲအကျယ်နားလေဘုကမိတွေ့တော်ကြီးမဟာပဇာပတိဂေါတမီဟာဖေယအလောင်းသိဒ္ဓမင်းသားကိုမဟာမာယာဒေဝီသိဒ္ဓမင်းသားခုနှစ်ရက်သာအရွယ်မှာမဟာမာယာဒေဝီနဲ့ရွာဆန်တဲ့အချိန်ကစပြီးတော့သာအရင်သိဒ္ဓမင်းသား မဟာမာယာကဖွားပြီးလို့၃ရက်၄ရက်လောက်မိတွေ့တော်မဟာပဇာပတိဂေါတမီကသားတော်နန္ဒမင်းသားဖွားပါမဟာပဇာပတိဂေါတမီရဲ့သားတော်နန္ဒမင်းသား၃လေးရက်သားအရောက်အေးအလောင်းတော်သိဒ္ဓမင်းသားရဲ့မယ်တော်မဟာမာယာဒေဝီနဲ့ရွာဆန်တဲ့အခါမိတွေ့တော်မဟာပဇာပတိဂေါတမီကမိမိရဲ့သားအရင်ခောက်ခောက် နန္ဒမင်းသားကိုအထိန်တော်များကိုအပ်ပြီးတော့မိမိကိုယ်တိုင်ကတူတော်ဖြစ်တဲ့သိဒ္ဓမင်းသားဖရာအလောင်းဒီအထိန်တော်ကြီးပမာကိုယ်တိုင်တို့ကြိုအေးတက်ကြွေးပြီးတော့မွေးမြူခဲ့ခொနှစ်ရက်သားအရွယ်ကစပြီးတော့တကယ်မိခင်ယဉ်တမျှ အလောင်းတော်ရဲ့စာရေးဝေးနေရေးထမ်းရေးအရေးရေးတဲ့မှတ်သားနဲ့ဒီအဝမျိုးမှတော်တယ်ဒီအစမျိုးမှတော်တယ်ဒီအသုံးဆောင်မျိုးမှတော်တယ်အစစအကုန်ကိုပြီးယင်ပြီးပြုစုခဲ့ရာကအလောင်းတော်မင်းသားနှစ်ဆယ်ကိုနှစ်အရွယ်တော်ရောက်တော့တိုးထွက်သွားတိုးထွက်ပြီးထိအောင်မိတွေ့တော်ကြီးဟာကိုပြီးယင်ပြီး
พระอรหันต์ได้ดำเนินตู่รอบ่ตะนี้อาภิญตู่อเนเนี่ยก็เดี๋ยวซ้าเลยไอ้นี่ซ้าดอกกูพี่ยินพี่ปิ๊กแก่หยังก็ญาติสาพระอรหันต์29ปีต่อถั่วอยู่6ปีดุกขะสริยาเจ็ดอยู่ตรงเส้นมาเนี่ยเหมี่ยวยောက်ดอกพระอภิญพระอภิญซ้าดอกบวชอเนกฉะตัวบีลูกบวชเนี่ยยะหันบวช ลูกะยะหันโกตั้วปี้แล้วลูกบวชตรงน่ะลูกกูพี่ยินพี่ไม่ปิ๊กสุหน่ายกูอันนี้တော့အခုမြတ်စွာဘုရားကပိလိုဝပြီနေကြောတာရောကြောင်ကြွတယ်ဆိုတာလည်းပဲပထမအခေါက်မဟုတ်ဘူးနော်အေးပထမအခေါက်တုံးကသာသနာမှာရှင်အာနန္ဒာတို့မရှိသေးဘူးအဲ့ဒီတော့ဘူးပြောတဲ့အခေါက်ဟာဒုတိယအခေါက် ညစွာဖေရအလိုဝါတော်ငါးဝါလောက်ရလို့သက်တော်ရွယ်တော်၄၀လောက်အချိန်မှဖြစ်ပါမိတို့တော့ကြီးကစဉ်းစားတာတော်ဖေရလူဘဝတုန်းကဆိုရင်စာရေးဝေရေနေရေးထမ်းရေးအရေးရေးမှာငါကိုပြင်ပြပြုတ်ခဲ့ရတယ်အခုတော့အာဂါရိကအိညာတိထောင်လူဘောင်နေသူ อนาคาริกะเอญญาตีทองยะหันบ่เนตุเอดิโลบวชอเนชานาตวาลุโหลุบวชดงละกูพี่ยินพี่ไม่ปิ่ยะหน่ายดอเล่เวตัดหน่ายตะหลอกกูไดกายะวิยาวุสะปิ่อุ้มเหมโซเดอาจารย์เพ่มีด้วยดอยีหาเอ้ตาดอพะยาโบสู่ปิ่ดอยะกั้นปัญญาเตดอเมีย ชวนนั้นดอขอยะกั้นยุงเมียเศร้าลุเอยะกั้นปัญญาเตดอดูมุนเมียดออสาทมิ้นจุยเนียก้องๆไปเอต้าดอพะยาโบติงงั้นเตียอวุฒะสงยัดจาวาผัดดีกะอสะกฤษฎันกฤษฎันมามีด้วยดอจีติยะกั้นปัญญาเตดอดีเนอตุตะกว่าปาวนปี้ดอ သင်္ကန်းလျာအဝတ်တစုံရက်လုတ်ခဲ့လို့ထိုအဝတ်တစုံလည်းပဲရက်လုတ်လို့ပြီးရောတခါတဲ့နတ်သာကြုတ်တဲ့ထဲ့ပြီးထုံးအထုံရမှုဆိုတော့ကြီးစွာတော့အဆောင်အယောင်အခမ်းအနားဖြင့်မိတွေ့တော်ကြီးကိုယ်တိုင်ရှေ့ကရှေ့ဆောင်ရှေ့ရွက်လုတ်ပြီးတော့သင်္ကန်းလျာအဝတ်အစုံကိုကိုယ်တိုင်ကန်ပြီးတော့ဖရာတဲ့တဲ့တုံးနဲ့ นิย่อดาอยู่จ้องกูจี้สวนต้นมิงกะมินะอะซ้องอะยองอะชั้นอะยันฤเนี่ยลายอกวะลโยชีโคอู้ญ่อะเป็ดลุดเตเนียกะทันจิ้นมาเอดิโลทันปี้เดโชยแม้มีด้วยรอจี้กะญัตสวาพะยาบาหยอดอิฑัมเมบันติณวันทุกขะยุก ဘဂဝန္တံဥဒိတ္တသာမံကန္တံသာမံဝါယိတံတံမေဘန္တိဘဂဝါပတိတ္တနာတုအနုကမ္ပံဥပါဒါယတဲ့သာတော်ဖရာဟောဒီမိတွေးတော်ရဲ့လက်ထဲမှာရှိတဲ့သင်္ကန်းလျာဒီအဝတ်အစုံမှာသာတော်ဖရာကိုရည်စုပြီးမိတွေးတော်ကိုယ်တိုင်အုတ်ချုပ်ရက်လုတ်ခဲ့တဲ့သင်္ကန်းလျာအဝတ်အစုံမှာ มีด้วยรองกรุณาชี้ท่าต้าดอพะยะนี่อีเต็งนั้นเนี่ยอวดอสงโกอลุขันโนมูบาลูชอบเด้ชอบดอญัตสาพะยะดูมีดีตัปปังกายะกัมมัญญานะปุพพังกัมมัญญานะนุปริวัตตัปปังโหสีกัมมันตัปปังมโนกัมมัญญานะปุพพังกัมมัญญานะนุปริวัตตังโซเดอาวีนิกะกงดอเสร็จชิปามาลาเดอะไต กายกรรมมุอยู่แม้วสีกรรมมุเปาะแม้มโนกรรมมุจำแม้โชยไม่ปิ่กแก่ไม่เปาะแก่ไม่จำแก่ตัมปะสัญญาเนี่ยสิ้นจินเยဖြစ်ပါအခုမိတွေ့တော်ကြီးကိုวสีกรรมနှုတ်တော်အဲ့ွေမိတ်တော်မူရတော့အဲ့ဒီမှာวสีกรรมမပြောแก่ตัมปะสัญญาเนี่ยสิ้นจินကြီးမိတွေ့တော်အာငါပဲလို့ပြန်ကြားရမလဲ စင်ကျင်ကြည့်တဲ့အခါဖရာမြင်တော်တဲ့မှာအကြောင်းနှစ်ခုမြင်တယ်တိမိတွေးတော်ဒီငါဖရာကိုအာယုံပြု၍
Boba, Mosa, Barat, Longja, Magudi, Sidanadi, Chikeri, Tapan, Tenga, Go, Ayon, Yue, Boba, Mosa, Barat, Longja, Magudi, Sidanadi, Chipazi, Diyue, Jelle, Daba. Nee, Maviadi, at that, do let him shit, eh? Mamma, Gurumia, Yadi, Kanget, Najib, Lazy, go. Yes, I'll be adding. She's like, yeah. At that, she's on the adi, and it's a thing. At that, a door's on the adi, and it's not all. Dear Doma, at that time she's a. Gurumia, Mangado, and it's a yard, Dama, Labido. Pay up here. Pay out of Damada. When ya are you, Kaya, Nabon, Lee Bonga, Dini, yeah. Dabonga. No, Ali, Dido. At that time, a knit, the yagun, abon, bong, lebong that the ตั้งตู่มีเหมะเวณียะอยู่ฉีจุพุโซดาเป็นโนนี้เนี่ยมาไม่ผิดน่ะรู้เด้โกรอเบกกะนี่ไม่ไอ้ญะไม่ไอ้เตยาห้อมเลยเวทาอูเนาะเวณียะอยู่เบกกะดีลิเสงาวะอะต้นมานองดอนองดอพะยามะเลแทกกะญะญะจีจุพุกะเวณียะโหลกะบารมีไม่ปี้ได้กูดีรอโกรอตาตนาโกตาจีออระกะ သင်္ကာနဲ့ထားခဲ့ရမှာဖြစ်တယ်ဒီတော့ငါရဲ့နှောင်းနှောက်သာဝကသူဒီသာကြီးဩရကသင်္ကာနဲ့နေကြရတယ်သင်္ကာနဲ့ကြွတန်းဝင်ကြရတယ်ဒီတော့သင်္ကာရဲ့အဆုံးအမဩဝါဒကိုယုတိစွာလိုက်နာအောင်ငါဖရာကိုယ်တိုင်ကသာကြီးဩရကသင်္ကာကိုဦးစားပေးမှတော်မယ်ဟောဒီအကြံကတစ်မျိုးတဲ့အဲ့ဒီ ချင်းချင်းမိစဉ်းစားမိတဲ့ဤအချက်နှစ်ချက်ကိုအစွဲပြုပြီးမြတ်စွာဘုရားမိတွေ့တော်ကြီးအဘယ်လိုပြန်ကြတော့သံဃေကောဓမိဒေဟိမိတွေ့တော်ကြီးကောဓမိအဲ့ဒီသင်္ကန်းစရာအဝတ်အစုံကိုသင်္ကာတော်အလှူလိုက်သံဃေတိဒိဋ္ဌိအင်းစေဝပူဇီတော်ဘဝိတ္တာမိသံဃောစ มีด้วยดอกจีตินกาดออหลุไล่หลุชื่อตาดอผิดแต่งาพะยาโกละก้องตินกาโกละก้องปูโซอัปปีติผิดบ่เล่มเด้ตาดอพะยาโกยอตินกาโกยอปูโซอัปปีตาผิดบ่เล่มเด้ลุญัสสาพะยาปะทะมะอะจิงอะเม่งชื่อมีด้วยดอกจีก็แล้วเว้ยสีตนากะพะยาอบ่เอ็มตันปิ่นถันนี่ดอก ดุติยัมปิณจิญญ่อมเลยเวชีนี้อดุเวอิธัมมิบันติณวนทุกข์ยุคังพระกวนตังอุทิฏฐะตามังกันตังตามังวายิตังสติภิ่ตาดอพะยาฮอดิมีด้วยดอแยละเท้มาอกุไกลด้าเดติงลั้นเสียอวะอสงนี้ตาดอพะยาโกยีซุปิ่มีด้วยดอโกดันอุ่ชุ่ยะลุกขึ้น သင်္ကန်းလျာအဝတ်အစုံဖြစ်ပါတယ်ထိုသင်္ကန်းလျာအဝတ်အစုံကိုမိတွေ့တော်အာတဏှာရှေရှုအလူခဏောမူပါဒုတိယမိလျှောက်မိတွေ့တော်ကလည်းသရံတရားဖရာကိုမပြင်းတာမြတ်စွာဘုရားကလည်းပဲအလွန်လေးနဲ့စွာဆင်ခြင်ပြီးမှမိတ်ကြတဲ့စကားဘယ်လိုနည်းနဲ့မှမပြောင်းဘုရားကလည်းပဲမူလအတိုင်း ตังเกโกตมิเตหิมีด้วยดอกจีโกตมิตินาดออหลุไลตังเกติเตนิเอ็นเสวะปูจีดอกโพธิสัมมิตังโฆสะมีด้วยดอกจีตินาดออหลุลุชิตาดอผิดแต่งาพะยาโกละก้องตังกาโกละก้องปูโซอัปปีตาผิดบ่เล่มเด้ทุติยัมปิณเจิงเหมี่ยวแลญัสสาพะยาก็ปะทะมะอเจิงอันใต้ไม่จ๋า เออมีด้วยดอกจี้ก็แลเวตัตติยันติ 3 เจิ่งเหมี่ยวแลเวชีนี่อตุเวญัสสาพะยาก็อลุขังโมช่อง
อันนี้สัพพยาก็เลยไปชี้นี่อยู่เว้ยติงกาอสุไล่ก็ไม่จ้าลงจิตชี้จ้าแล้วชี้อนันตาก็ไปก็ไม่นี่ล่ะชี้อนันตาญาวนล่ะพี่วนล่ะพี่บาชอกปฏิกณาตุบันติบังกวามหาปะสาปฏิยาโกตมิยานวนทุฏฐายุกะเมษสัพพยาพุ่งเหล่าจี้တော့ ရှင်တော်ဘုရားဒီမိတွေ့တော်ကြီးမဟာပဇာပတိဂေါတမိအခုလှူတဲ့သင်္ကန်းတွေဟာအဝတ်အဆုံးကိုအလူခံတော်မူပါဗျာဘဟုပကာရဗန္တိမဟာပဇာပတိဂေါတမိမြတ်စွာဘုရားမဟာပဇာပတိဂေါတမိဒီမိတွေ့တော်ကြီးမဟာပဇာပတိဂေါတမိရှင်တော်ဘုရားအဘောအလွန်ကြီးစုများခဲ့ပါလေမာတုဿာ မေတော်မာယာရဲ့ညီမရင်မိတွေးတော်အရင်လက်ဖြစ်အာပါဒိကအရှင်ဘုရားကိုဘဝလက်နှလုံးပခုံးလက်နှစ်တက်ကဝိညူခဲ့တဲ့မိတွေးတော်ကြီးပါမိတွေးတော်မေဃမတ္တမဟုတ်ဘူးပောတိကအရှင်ဘုရားကိုအထိန်တော်ကြီးပမာပြုစုလောက်ကျွေးခဲ့တဲ့မိတွေးတော်ကြီးပါဘဂဝန္တံဇနတိယကာလင်္ဒာယ ချင်းညံတာရေတိဘဂဝန္တံရှင်တော်ဘုရားကိုဇနတိယမေတော်မာယာဒီကာလင်္ဒာယနှက်ရွာလာခဲ့ပြီရှိတော်ချင်းညံလို့ယူအေးကိုပါရေးတိတိုက်ကျွေးခဲ့ပါဘုရားရှောက်တာနော်ဘုရားကုံရတယ်ဒီကျေးဇူးပြန်ရှောက်တယ်နေရရှင်တော်ဘုရားတဲ့ရှင်တော်ဘုရားမိရှုတန်ရှင်ပွားမြင်ပြီ မေတော်မဟာမာယာဒီခொနှစ်ရက်မြောက်မှာနှက်ရွာဆန်းသွားအဲ့ဒီအချိန်ကစပြီးတော့မိတွေးတော်ကြီးဟာသာအရင်နန္ဒသာအရင်ခောက်ခောက်နန္ဒမင်းသားကိုအထိန်တော်မြတ်အပ်ပြီးရှင်တော်ဘုရားကိုသူရဲ့နှုတ်ကြိုအေးကိုအထိန်တော်ကြီးပမာတက်ကျွေးမွေးမြူခဲ့ပါတယ်ဖရာလို့ပြောဒီတယ်မလားရှင်အနန္ဒာဒီမိတွေးတော်ကြီး ဘက်ကတဖက်ကရှေ့နေလားဆိုတော့ဟုတ်ဘူးတခါဖရာဘက်ကကြီးစုလဲပြန်လျှောက်ဘဂဝါပြိပန်တိဘဟုပကာရောမဟာပဇာပတိဟာဂေါတမိယမြတ်စွာဖရာဖုံးတော်ကြီးတော်ရှင်တော်ဖရာကလည်းပဲမိတွေးတော်ကြီးမဟာပဇာပတိဂေါတမိအပေါ်မှာအင်မတန်ကြီးစုများခဲ့ပါတယ်တိဘဂဝန္တံဖန္တိအာဂမမဟာပဇာပတိဂေါတမ ဗုဒ္ဓံသရဏံဂတံဓမ္မံသရဏံဂတံသံဃံသရဏံဂတမြတ်စွာဘုရားရှင်တော်ဘုရားကိုအကြောင်းပြုပြီးတော့မိတွေးတော်ကြီးမဟာပဇာပတိဂေါတမိသည်ဗုဒ္ဓသရဏဂုံတည်သူဓမ္မသရဏဂုံတည်သူသံဃသရဏဂုံတည်တဲ့ဗုဒ္ဓမာတာဥပ္ပတိကာကြီးဖြစ်ခဲ့ရပါတယ်နှစ်မြတ်စွာဘုရားရှင်တော်ဘုရားကိုအကြောင်းပြုပြီးတော့မိတွေးတော်ကြီး မဟာပဇာပတိဂေါတမိဟာသူ့အသက်ကိုသတ်ခြင်းမှလည်းပဲရှောင်ရှောင်ခဲ့ပါတယ်သူ့ဥစ္စာခိုးခြင်းကာမတရားတို့၌ဖောက်ဖောက်ပြားပြားကျင်မာခြင်းမူသားစကားပြောကြားခြင်းသိရည်အရက်ကိုတောက်သုံးခြင်းတို့မှလည်းပဲရှင်တော်ဘုရားကိုအကြောင်းပြုပြီးတော့မိတွေးတော်ကြီးမဟာပဇာပတိဂေါတမိရှောင်ကျင်တဲ့နာဘာသီလရှိတော့ သီလဝန္တဥပ္ပတိကံကြီးဖြစ်ခဲ့ရပါသည်ဖေယ။၃မြတ်စွာဘုရားရှင်တော်ဘုရားကိုအကြောင်းပြုပြီးမိတွေးတော်ကြီးမဟာသာလတိဂေါတမိဟာဖေယတရားသံဃာယရဏ၃ပါး၌မတုံမလှုပ်သက်ဝံယုံကြည်တဲ့လောကုတ္တရာသရဏဂုံတည်သူလည်းဖြစ်ခဲ့ရပါတယ်။၄ မြတ်စွာဘုရားရှင်တော်ဘုရားကိုအကြောင်းပြုပြီးမိတွေးတော်ကြီးမဟာပဇာပတိဂေါတမိသည်ဒုက္ခသစ္စာသမုဒယသစ္စာနိရောဓသစ္စာမဂ္ဂသစ္စာဒီသစ္စာ၄ပါးနဲ့ယုံမှကင်းပြောက်သောတာပန်အရိယအဖြစ်ကိုရောက်ခဲ့ပါတယ်ဘယ်တော့မှမြတ်စွာဘုရားကပိလဝတ္တိပထမအခေါက်ကြွရောက်အေးခဏိ ညောဓာယုံရောက်နောက်တနေ့ကပိလဝတ်ပြည်တဲ့ရဟန္တာနှစ်ပေါင်းချမ်းမြမ်း၍ဆွမ်းကံကြွတဲ့အခါသုတ္တောနမင်းတရားကြီးမခံမရနိုင်ဖြစ်ပြီးတော့ဘုရားဆွမ်းကံကြွတယ်ဆိုလိုက်
ญาติสาธยาก็ပြောတယ်အခါလက်မှတ်တာမြတ်စွာဘုရားကမိမိမှာယဟန်ဖြစ်လို့ဆုံးကအကျင့်ကိုယုတ်တေရမယ်အကြောင်းဥဒိတ်ချင်းနတ်ပမိတ်ဇေယဓမ္မံသူစရိတံစရိစတော့တရားကိုဟောလို့ခမဲတော်ကြီးသောတာပန်ဖြစ်တယ်လက်မှတ်တာခမဲတော်ကြီးကသောတာပန်ဖြစ်ပြီးတော့တောက်လျှောက်ဘုရားအမှုရှိတော့သင်္ကန်းနှစ်ကောင်ကိုရွှေနန်းတော်ပြင့်ပြီ ชมกัดปี้ได้อาการญาติสาพยาก็ขมิ้นโตโตนะมินทยาจีอมุปิฏโตมหาสุยรอမျိုးโตตาติวนโตอะอุฏฐิจินัปปมิเสยยธรรมันตุสริตังสริธรรมสารีทุกขังเตติอัตตมิโลกิปรามิสะโสเดอีกาถาโกมะเตปี้โตดุสิยัยเสบาตุสิยัยเสบาอจูอเป အပြည့်အစုံအကုန်ဟောလို့တရားဒေသနာဏီကုံဆုံးတဲ့အခါသုတ္တောနနာမင်းတရားကြီးကိုသောတာပန်အရိယာမတ်တဆင့်တက်ပြီသံဃာတော်ကံအရိယာဖြစ်သွားအဲ့ဒီပွဲမှာမိတွေ့တော်ကြီးမဟာပဇာပတိဂေါတမီသောတာပန်အရိယာဖြစ်ခဲ့တယ်အဲ့ဒီကျေးဇူးကိုအခုရှင်းအာနန္ဒာကရှောက်မြတ်စွာဘုရားရှင်တော်ဘုရားကိုအကြောင်းပြုမိတွေ့တော်ကြီး မဟာပဇာပတိဂေါတမီဒုက္ခသစ္စာသမုဒယသစ္စာနိရောဓသစ္စာမဂ္ဂသစ္စာသစ္စာ၄ပါး၌ယုံမှားကင်းပြောက်သောတာပန်အရိယအဖြစ်ကိုရောက်ခဲ့ရပါတယ်ဘုရားဒါကြောင့်ပဋိဉ္ဇမတုပန်ဒီဘဂဝါမဟာပဇာပတိယဂေါတမီယနဝံဒုက္ခယူကံအရှင်ဘုရားနဲ့မိတွေ့တော်ကြီးဟာအပြညာအစလံအညမညာ ကျေးဇူးများကြတယ်ပုဂ္ဂိုလ်ချင်းဖြစ်လို့မိတွေ့တော်ကြီးလူတဲ့ဤသင်္ကန်းတွေဟာအဝတ်အစုံကိုကရုဏာရှေရှူအလူခံတော်မူပါမြတ်စွာဘုရားလို့ရှောက်တယ်မြတ်စွာဘုရားအလူခံတယ်လို့စာပါဠိတော်မှာမပါမရှိဘာမှမရှိယံဤအာနန္ဒပုဂ္ဂလောပုဂ္ဂလံအာဂမ ဗုဒ္ဓံကရဏံကတောဟောတိဓမ္မံသံဃံကရဏံကတောဟောတိจิตတအာနန္ဒအကျင့်ပုဂ္ဂိုလ်ကိုအကြောင်းပြုရအကျင့်ပုဂ္ဂိုလ်တယောက်ဗုဒ္ဓဓမ္မသံဃတရဏဂုံတိယထိုသို့တရဏဂုံတိအောင်ကျေးဇူးပြုပေးတဲ့ပုဂ္ဂိုလ်ကိုကျေးဇူးအပြုခံရတယ်ပုဂ္ဂိုလ်က နာအိမတာပုဂ္ဂလတာအိမီနာပုဂ္ဂလေနာနာတုပတိကာရံဝဒာမိယတိတံအဘိဝါဒနာပိစုတ်ဌာနအင်္ဂလိကမ္မသာမိစီကမ္မစီဝရပိဏဗန္တပေနာတနာကိလာနာပိစယမေတ္တသပရိခါရနုပဒာနေနာလို့တရဏဂုံတီအောင်ကျေးဇူးပြုပေးတဲ့ပုဂ္ဂိုလ်ကိုကျေးဇူးအပြုခံပုဂ္ဂိုလ်ကရှိခိုးယုံမြခยี ဥကျိုးယုံမြလက်အုပ်ချီယုံမြအယိုးအသေးပေးယုံမြသင်္ကန်းစွာကြောင့်စီပစ္စည်းလေးပါလှူယုံမြနဲ့မြတရဏဂုံတီအောင်ကျေးဇူးပြုပေးတဲ့ကျေးဇူးကိုအပြေးအလီတန့်ဆက်ရတယ်တုံ့ဆက်ရတယ်လို့ငါဘုရားမဟောဘူးတဲ့အေးငါ့ကိုတရဏဂုံတီအောင်ဤပုဂ္ဂိုလ်ကျေးဇူးပြုပါတကားဆိုပြီးတော့ရှီခိုးယုံနဲ့တရဏဂုံတီအောင်ကျေးဇူးပြုတဲ့ကျေးဇူးကို အပြည့်အလီတုံ့ဆက်တယ်လို့ငါဘုရားမဟောဘူးဒါပြောတယ်အေးထို့အတူပဲမြတ်စွာဘုရားပြောဤသာနော်မဟာပါတိလတီအောင်ကျေးဇူးပြုပေးတဲ့ပုဂ္ဂိုလ်လောကုတ္တရာသရဏဂုံတီအောင်ကျေးဇူးပြုပေးတဲ့ပုဂ္ဂိုလ်သစ္စာ၄ပါးယုံမှားကင်းပြောက်သောတာပန်အရိယာအဖြစ်ရောက်အောင်ချီးမြှောက်တဲ့ငါဘုရားလို့ကျေးဇူးပြုတဲ့ပုဂ္ဂိုလ်ကို ကျေးဇူးအပြုခံရတယ်မိတွေ့တော်မှာပဇာပတိဂေါတမီကရှိခိုးခြင်းခရီးဥကြိုးခြင်းလက်အုပ်ချီးခြင်းအယုအသေးပြုခြင်းသင်္ကန်းစွာကြောင့်စီပစ္စည်း၄ပါးလှူဒန်းခြင်းမြဖြင့်သောတာပန်အရိယအဖြစ်ရောက်အောင်ချီးမြောက်တဲ့ကျေးဇူးကိုအပြည့်အလီတုံ့ဆက်ရမည်လို့ငါဘုရားမဟောဘူးတဲ့ ဆိုကြသို့ပါဠိတော်မှာအဲ့ဒီမှာကနေပြီးနောက်အနုတရေတစ်မျိုးပြောင်းသွားပြီ။ဤမှာမြတ်စွာဘုရားဆိုလိုရင်းကငါဘုရားရဲ့
No, Buddha, Berenagondi, Angama, Banga, Berenagondi, and Pupere, Jesuga, Asa, Gondaba, Ria, Apsi, Yau, Chimio, Jesu, Miduro, Ji, Abir, Li, Dong San, Chien, Agu Gondaba, Pieta, Gondaba, Apsima, Bengadagam, Apsi, Yau, Bengadagama, Nagam, and Agama, Yahanda, Apsi, Yau, Jin San Joko, Ato. ธรรมะเจตสุก็ธรรมะเนี่ยล่ะสับผิดเด้โซจะมาดูมิตรรอจีอ่ะยันดาผิดอ๋อจิตสังโจกอ้าทุโลยันดาผิดเห็นกูเจตสุดิอเปอลีต้องสัจญามีเด้โหลโซโลบาเอ้เอ้าล่ะมิตรรอจียัดสั่นตัวมาโซโหเป้มาอริยะแม่ผู้อรันตะแม่อรันตะผู้บ่ยောက်อ๋อโจกอ้าทุโพยันดีอ่ำญ่นน่ะดีอะยิ่งน่ะ အခုလိုမိတ်ကြခြင်းဖြစ်ပါတယ်ပြီးတော့မြတ်စွာဘုရားကမိတွေ့တော်ကြီးကဖရာအာလူခြင်းနဲ့ပုဂ္ဂလိကမြတ်စွာဘုရားကမိတွေ့တော်ကြီးကိုသံဃာအာလူပါလို့တိုက်တွန်းတယ်သံဃိကဒါနမိတွေ့တော်ကြီးဥတေရာကပုဂ္ဂလိကဒါနကိုတော်ဟုတ်လားညွှန်ကြားပေးတာကသံဃိကဒါန အဲ့ဒီမှာဒါနဒီနှစ်ပွဲနော်မာတိကထွက်ခဲ့အဲ့ဒီတွင်မိတွေ့တော်ကြီးဥတေတဲ့ပုဂ္ဂလိကဒါနဒီ14မျိုးရှိကြောင်းမြတ်စွာဘုရားဟောလူ၍သုဒ္ဓတ္တခောပဏိမာနန္ဒပါတိပုဂ္ဂလိကဒက္ခိနာစသည်ဖြင့်ချက်တာအာနန္ဒာတဲ့ပုဂ္ဂိုလ်အလှူတဲ့ ပုဂ္ဂလိကအလှူသည်14မျိုးရှိတယ်ကတ္တမဆုဒ္ဓတ္တ14မျိုးပါတယ်လဲဆိုရင်တိတထာဂတိရံတိသမ္မာသမ္ဗုဒ္ဓေဒါနံတိတိအယံပထမပါတိပုဂ္ဂလိကဒက္ခိနာတိအရဟံဂုံရှင်သမ္မာသမ္ဗုဒ္ဓဂုံရှင်ဖရာသခင်အားလှူရင်တာတိပထမပုဂ္ဂလိကဒါနာနှစ် ဘိဇေကဗုဒ္ဓအာလူယံဒုတိယပုဂ္ဂလိကဒါနသုံးရဟန္တာပုဂ္ဂိုလ်အာလူခြင်းတတိယပုဂ္ဂလိကဒါနလေးအရဟံတပုဂ္ဂိုလ်မျက်မှောက်ပြုဖို့ရန်ကြင့်ကြံနေသေးလို့ခေါ်ရတယ်အရဟံတမဂ္ဂတပုဂ္ဂိုလ်အာလူယံသတ္တုဒ္ဓပုဂ္ဂလိကဒါနလေးအနာဂံအရိယာအာလူယံပင်သမပုဂ္ဂလိကဒါနမ အနာဂံပုဂ္ဂိုလ်အာလူယံပင်သမပုဂ္ဂလိကဒါန 6 အနာဂါမိဖလတ္ထပုဂ္ဂိုလ်အာလူအနာဂါမိဖိုလ်ကိုမျက်မှောက်ပြုဖို့ရန်ကြင့်ကြံနေစေလို့ဆိုရတယ်အနာဂါမိမဂ္ဂတပုဂ္ဂိုလ်အာလူယံဒါ 6ခုမြောက်6ခုမြောက်ပုဂ္ဂလိကဒါနခွန် သဂရဂံအရိယာအသဂရဂံမိဖလတ္ထံပုဂ္ဂိုလ်အလှူယံအေးခုနှစ်ခုမြောက်ပုဂ္ဂလိကဒါနရှစ်သဂရဂံမိမျက်နှာကြည့်တဲ့ပုဂ္ဂိုလ်အလှူယံရှစ်ခုမြောက်ပုဂ္ဂလိကဒါနကိုသောတာပတ္တိဖို၌တည်တဲ့သောတာပန်ပုဂ္ဂိုလ်အလှူယံကိုးခုမြောက်ပုဂ္ဂလိကဒါနတဆင်သောတာပတ္တိဖို၌မျက်မှောက်ပြုဖို့ရာ ကျင့်ကြံနေစေလို့ဆိုရတယ်တဏ္ဍဂုံတည်သောဥပါဒကံကအစသောတာပတ္တိမေတ္တာတည်သောအရိယာတိုင်အောင်ဤကလျာဏပုထုဇဉ်နဲ့တကွသောတာပတ္တိမဂ္ဂတပုဂ္ဂိုလ်ကိုလှူရင်တာခြေကုမြောက်ပုဂ္ဂလိကဒါနဤဒါနနာဘက်ကအလူကံတကြိတ်ထွက်ခဲ့ဖရာပိစေကဗုဒ္ဓအရိယာရှစ်ပါး ဟုတ်လားအလူကံတကြိတ်ပြီးတော့မှာသာသနာပြင်ပဇံယပုဂ္ဂိုလ်အလှူခြင်းစတကုမြောက်ပုဂ္ဂလိကဒါနသာသနာပြင်ပ၌ပြီးလဝန္တပုထုဇံပုဂ္ဂိုလ်အလှူရင်စတကုမြောက်ပုဂ္ဂလိကဒါနသာသနာဒွန်းသာသနာဘနကံလ၌ပင်လင်ဒုတိလပုဂ္ဂိုလ်အလှူရင်သာ13ခုမြောက်ပုဂ္ဂလိကဒါန 14တရိစ္ဆာန်အလှူရင်14ခုမြောက်သုဒ္ဓတမပုဂ္ဂလိကဒါနလို့ပါတိပုဂ္ဂလိကအလှူ14မျိုးကိုမာတိကပထမတန့်ပေးပါ
Any little be beaten now. A go madaboga. Bobaliga, a Lusalimio Shire. That will never a jamaya. Any Salimio Rema. Can you turn a gong tido, Ubadaga, Uba Dika di? Danana Zugam Bogo, the Jema. Say yum yum. Aria, she Udema, Amezo. Aria, see in them, Badelu, Dilu, Diva, Linga, and the Nep, Maya, Payam Yaswa, Bissika, Nip, Aria, Shiva, Zanya, Bahi, Nali, Butuzan, Daritsam, Slukan, the Jake Lil, Alugan, the Jake Lil, a good young Bogu, for it, Paya, Bissika, Buddha, Aria, Shiba. Do Buddha Baba, Uba the God, Uba the God with the Aria, Shepardema, Amezo, Loda, Bati, Magata, Aria, Doye, Sienema, Baduade, Dilu, Map, Payam Yaswa, Bissika, Ne Aria, Shiva, Zanya, Bahi, Danana, Pimba, Zanya, Yabinya, Nali Butuzan. Tananapiamba, Dilawanda, Butu, Zan, Sura, Lu Eji, no, Seda, Ede, Bogo, Gojensa, de Bogo. Tananapiamba, the Cho, she, Bellule, oh, to Nadeko, Dajan, Nasinia, Nadu Machidu, do at that Dajan, the two senior men, do a low Machidu, Nadu Machide, a mood, do Mabuba, Gulu, Gojensa, Diane, do at that Dajan, Machiaune. ลูกก้องนี้ดิลูกเอจีดิชื่อพระองค์สาโคยังมาสึกชิ้นเยตะโลตุองค์สาโคยังแล้วเวลูกสึกชิ้นเยชาเล่ดีတော့มาสึกชิ้นเยแม้อมุลูกสึกชิ้นเยอ๋อไม่ลุกป่าบูลูกเอ็งนี่ลูกโกจิ้นสาเนี่ยตะบอเนี่ยตุองค์สาโคจิ้นกาบเตยาโดไหนพอกๆปะๆจิ้นมาจิ้นมูดาเปียวจิ้นดิอัญญะตอกตรงจิ้นมาช่องเนี่ยลูกก้องลูกเอจีดิชื่อ အဲ့ဒီလူကောင်းလူအေးကြီးတွေရှောင်းလို့ဒါရှောင်းတယ်ဒီလိုရှောင်းတာမာဘာဒီလာခေါ်တယ်လို့ခဏလူတွေသိတယ်လို့မသိပါဘူးသူကစိတ်ကောင်းရှိလို့ပဲအေးအဲ့ဒီလိုရှောင်းတာဟာသီလဟူ၍ပဲမသိဘူးသို့တော့သူရဲ့အကျင့်သီလဖြစ်လို့သူ့ကိုသာသနာပြန်မတ်တော့သီလဝန္တပုထုရှင်လို့ခေါ်อ่ะအေးသီလဝန္တပုထုရှင်ရဲ့ ဒုတ်ပြီလာပုဂ္ဂိုလ်ရဲ့တရိစ္ဆာန်ရဲ့နော်နလီပုထုဇာတရိစ္ဆာန်လူကံတကြိတ်လေးအဲ့ဒီလိုအလူကံတကြိတ်လေးကိုမှတ်မိရင်ပုဂ္ဂလိကအလူဒီအဲ့ဒီတကြိတ်လေးပါတော့အလူကံပုဂ္ဂိုလ်တို့အားလူတဲ့အလူ၁၄မျိုးကိုခေါ်ဆိုတာပဲလို့ဒီလိုသိလိုက်ပါပြီးတော့မှမြတ်စွာဘုရားက ပုဂ္ဂလိကအလူ၁၄မျိုးရဲ့အကျိုးကိုမြတ်စွာဘုရားဆက်ပြီးတော့ဟောတယ်တတရာနန္ဒတိရိစ္ဆာနဂတိတုဌာနန္ဒတော်ဝတတဂုဏဒက္ခိဏပါတိကင်ခိတ္တပါစေတအနန္ဒတဲ့ဒီအခုပြောခဲ့တဲ့အလူကံတကြိတ်လေးတရိစ္ဆာန်ဆိုတဲ့အငယ်ဆုံးအလူကံအလူလိုက်လို့ရှိရင်ဝါတရိစ္ဆာန်ခွေးကလေးပဲဖြစ်ဖြစ် တဏ္ဍာထမင်းကိုဝဝကျွေးလိုက်ရင်တတ္တကုဏဒက္ခိဏပါတိကင်ခိတ္တဘဝအယဆာလောင်မုတ်တိတ်ချင်းနော်အေးဆာလောင်မုတ်တိတ်ချင်းဒုပ္ပိခဘေကင်းဝေလွတ်မြောက်တယ်လို့ဆိုလိုတယ်အေးတတ္တကုဏဒက္ခိဏပါတိကင်ခိတ္တဘုသူဇဉ်ဒုတိလအာလူယံဘဝတထောင်ဘုသူဇဉ်သီလဝန္တအာလူယံဘဝတထောင် เนาะเอ้ตะกาตานนาปิ่มะอยู่ชื่อเดบาหิระกะสัญญะยะติอะหลุญญ์บวะตะเตยเนาะก้องจูไปเถอะโสดาปัตติโพโกญ่่มอกปิ่กโกยันจิ่จันปิ่กโกอ้าทุฏเถอะโซเดปฐมะซงอังเหงซงอริยะไกงวนปกโกอะหลุญญ์เนอะตินชียะอัปปะเมยะอโจชีเด ဘုရားမန္တိမလားသတိကိရိယာယပတိပန္နေဒါနန္တတော်အတ္တံခြေယအပမေယဓက္ခိဏပါတိကင်ခိတ္တပါလို့ဆိုပြီးတော့
Kopana wado dota pani sani che dota pati po na ti do ariya bogo a slu yin be byo bo shi mle a bin che ya apame ya bawa mya so kong ju pi ba de tho adu be dagara gami po go mya ma pyu go yan jin ne bogo na ga dagara gan ariya bogo anagami po mya ma pyu go yan jin ne bogo anaga ariya bogo Dat is wel een dag. Nou, Rahanda, Megadambogo, Rahanda, Bela, Dambogo, Bizika, Boda, Paya, Tio, a check, dat is wel. Nou, hé, Nazavia, Azuya, Ben Jogo, Chim, Lady, Gopana, Wado, dat is wel. Randy, Tama, Tambo, Dilu, Rangong, Tama, Tamoda, Goshen, Paya, de King, Azuya, Azuzo, Ben Jogo, Lady. Ah, ben je ja, abem je ja, je ziet er lopen. Niet zo bij jou hoge. Bijzonder, dan midden door die uitdeden, bovendien, alu koro weven bijzonder, slim je hobby. Koro nyonja door dan lika alu. Dat kan labian. Dan dan koop en niemand, dan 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 gaan dan, dat is niet. Cheta ananda, dan lika alu, kon je muziek, cheta. Kadama, Blanda, Konamu, Benem, Behadi, Lesuyen, Boda, Bamuke, Ubato, Tangi, Dan, and Didi, Ayam, Batama, Tangagata, Dekina, Sadi, Chen, De, Yasa, Bea, Amushi, Do, Beku, Tanga, Bekuni, Tanga, Nepet, Tanga, Asluyen, Boda, Bamuka, Ubato, Tangika, Danal, Kore, Dan, De, Ne, Pea, Berinaban, Sambide, Now, Yahan Yaukya Tanga, Yahan Mingma Tanga, Napeto Tanga, Ako Asluyen, Da Ubedo Tangika, Danalu, Kore. So, Yahan Yaukya Tanga, Alung Asluyen, Beku Tangika, Danalu. Ubama Bondaganda Udiyaka, Nebido, Sande Eku, Soja, Diana Chari. No, Beku Tangata, Dami, Soja, Eddie, Didi. ဟောဘောလေကျောင်းသူဘာတို့ရဲ့ဥပ္ပစာရသိပြင်ဘက်မှာဒီပြီးတော့သံတသိပဲလူလူသံတခွဲပဲလူလူဘိက္ခုသံဃာတာဓမ္မီဆိုရင်သာမညဆိုလို့ကဘာပေါ်မှာရှိတဲ့ယဟန်သင်္ကယဟန်ယောက်ျားသင်္ကအကုန်လုံးဆိုင်အဲ့ဒါမျိုးကိုဘိက္ခုဧကတောဥဒိဘိက္ခုသံဃာဒါနာလို့ခေါ်တယ် ဘေကုနီတံဃိကဒါနလေထုတ်ဘေကုနီတံဃာအလုံးအစုရင်ဘေကုနီတံဃိကဒါနလို့ခေါ်တယ်ပြီးတော့မိမိကလှူကျင်တာကနှစ်ဖက်သင်္ကာကိုလှူကျင်လို့တော့ကိုတတ်နိုင်တာကလည်း၁၀ပါးတတ်တယ်အဲ့ဒီလိုဆိုရင်ယဟန်ယောက်ျားတံဃာကြောင်းတိုက်သွားနှစ်ဖက်ကအရှင်တို့တိုက်မှသင်္ကာ၅ပါးတပြီးတော့ရှင်စွာကြွားပါတံဃာဘေကုနီကြောင်းတိုက်သွား နဖန်ကအရှင်မတို့တိုက်မှာဘိက္ခုနီသင်္ကာ၅ပါးတပြီတော်တို့ရှင်စွန်းစားကြွားပါပင့်ငယ်အဲ့ဒီလိုသင်္ကာကရွေ့လွှတ်လိုက်တဲ့ဘိက္ခုသံဃာနော်တန်ဂုတ်ဒိဋ္ဌခေါ်တယ်သံဃာမညွှန်းလိုက်တဲ့ပုဂ္ဂိုလ်ဒီဘိက္ခုသံဃာ၅ပါးဘိက္ခုနီသံဃာ၅ပါးအားလှူရင်အဲ့ဒါကဥပတောဥဒိဋ္ဌတန်ဓိကဒါနလို့ခေါ်တယ်ဥပတောယဟန်ယောက်ျားယဟန်မိမ္မနဖက်သော ညဖက်မှာဥဒိဋ္ဌတန်ဓိကဒါနသင်္ကာကညွှန်ကြားလို့ရတယ်သင်္ကာကိုစားသင္ကာအားလှူတဲ့တန်ဓိကဒါနလို့ခေါ်တယ်ခေါ်လို့ပဲအေးအဲ့ဒါငါတန်ကချောက်ဒါတန်ကချောက်ချောက်ကဘိက္ခုဧကတောဥဒိဋ္ဌတန်ဓိကဒါနဒီယဟန်ယောက်ျားတစ်ဖက်မှာ တပည့်တော်သင်္ကာ၅ပါးပြေပါဆုံးကချင်းလို့တပည့်တော်သင်္ကာ၁၀ပါးပြေပါဆုံးကချင်းလို့အဲ့ဒီလိုသွညွန့်ကိုယ်တော်အာလျှောက်တာလို့သွညွန့်ကိုယ်တော်ကသင်္ကာကိုယ်ကညွှန့်ရရတဲ့ယဟန်သင်္ကာ၅ပါးဒုမုတ်၁၀ပါးလူရင်အဲ့ဒါဘိက္ခုဧကတောဥဒိဋ္ဌတန်ဓိကဒါနခေါ်တယ်ထို့အတူပဲဘိက္ခုနီဧကတောဥဒိဋ္ဌတန်ဓိကဒါနဘိက္ခုနီမှာကြောင်းတိုက်သွား
ชุนญุญเบิกขุนีกญุญติงาอสินยอดเดอไตญุญญญะโลเบิกขุนีติงางาบาโลลุเยอะดาเบิกขุนีเอกโตอุฏฐิตตังกิกธานาโลขอเอดิโลตังกิกธานาขนะคุชื่อเดอะจองมาติกาขึ้นพี่รออโจเปียวเดอะคาจะรอปกวลิกธานาโดดงะโลมโห เจตนาสิ้นหมดตะမျိုးผิดว่ะเป็นรู้เลยปุพพลิกธานะตรงนั้นတော့ตริษันอาสุยินบวชอย่าอโจไปเลยเอ้หลุทุฏฐิละอาสุยินบวชอะทองหลุตีละวันปุถุชนตีละวันอาสุยินบวชอะบวชตะตองเอ้ดิหลุပြောတယ်ดิตังฆิกะ 5မျိုးကိုကန်ပြီးတော့အငယ်ဆုံးကစပြီးပြောမယ်လို့ညဇာပြန်အကျိုးမဟုတ်ဒီတန်ခိကဌာနအကျိုးကြတယ်တမျိုးဟောတယ်ဘယ်လိုလဲအခုပြောခဲ့တယ်တန်ခိကအလူကြီးခုနှစ်ပါးအသာဘေးဘယ်တာအခုညဇာပြန်ပြောမယ်တန်ခိကဌာနအကျိုးကြီးပုံဘာမရှိဘဝိတ္တန်တိခောပဏာနန္ဒအနာဂတမတ္တံဂုတ္တရဘုနောကာတာဝကန္တာဒုတ်တိနာပပဓမ္မ จิตตอานันดาผู้อนาคตตานนาคงกานี้ဆိုရင်ဝတ္တရဘူပုဂ္ဂိုလ်တည်းလို့ပေါ်လိမ့်အောင်မယ်ဝတ္တရဘူပုဂ္ဂိုလ်ဆိုတာယဟနာမေကိုအသုံးပြုယုံတာပြုသည်ယဟအကျင့်ဘာမှမကျင့်တနည်းအားဖြင့်ပြောလို့ရှိရင်အဲ့ဒီသာနနာနောက်ပိုင်းအချိန်မှာဝတ္တရဘူပုဂ္ဂိုလ်ဆိုတာအရက်သေးကလူလို့ပဲ လူအတိုင်းပဲသာနေမယာနေအိနေယာနေနော်အေးလဲနေနွားနေနော်လူအတိုင်းလူဝတ်ကြအေးသို့တော်သူကိုယ်သူကိုနာမယဟန်ပါလို့ဒီလိုနာမခံတဲ့ပုဂ္ဂိုလ်ဝတ္တရဘူးယဟန်ခေါ်တယ်ယဟန်မဟုတ်ဘူးအမဝတ္တရဘူးနော်တဲ့ကာတာဝကန္တာအဲ့ဒီပုဂ္ဂိုလ်တွေကသူကိုယ်သူကိုယဟန်ပါလို့ပြောကောင်းအောင် ဟောဒီလေပင်းမှာသင်္ကန်းကလေးတဝါလက်လေးတက်ပတ်တာအဲ့ဒီသင်္ကန်းလေးလက်ညှိုးထုတ်ပြပြီးတော့ကျုပ်ရဟန်းလို့ပြောကျန်တဲ့တကူလုံးကြည့်ရင်လူပဲလူပဲခဏအရာကျန်းကလူတရားအရာကျန်းကလူရဲ့ဝတ်ဆုံးနဲ့ဝတ်ပြီးတော့ဟောဒီလေပင်းမှာသင်္ကန်းကလေးတဝါလက်လေးတက်တော့ပတ်ပြီးတော့ကြည့်နော်အဲ့ဒီလိုပတ်ထားတယ်ပတ်ထား ပတ်ပြီးတော့မှအဲ့ဒီသင်္ကန်းလေးလက်ညှိုးထုတ်ပြီးကျုပ်ကယဟန်လို့ပြောတယ်ပုဂ္ဂိုလ်တည်းတဲ့ကန္တာဝကန္တာအေးတချို့ကတော့သင်လေပင်းတော်မပတ်ဒါကြတဲ့လက်ညှိုးမှာသင်္ကန်းစာလေးပတ်ပြီးဒီသင်္ကန်းစာလေးပြကျုပ်ယဟန်လို့ပြောတယ်လူတွေတဲ့နော်ပြီးတော့ဒုတ်သီလာတဲ့ယဟန်သီလလုံးဝမရှိဘုံဘုံပြောမယ်လူရဲ့၅ပါးသီလတော့မရှိ တကယ်ဒုစရိုက်ကိုယ်ပါပဓမ္မတဲ့ယုံမာတော့ကိုကျင့်ရှိတဲ့ပုဂ္ဂိုလ်တွေကပေါ်လေးအောင်မယ်တူတော့ကလုံးဝလက်သီလမရှိဘဲနဲ့တကယ်သင်္ကန်းလေးလက်ညှိုးပတ်ကျုပ်ရဟန်းခင်ဗျားတို့လူကြတယ်အဲ့ဒီလိုပြောတဲ့ဝတ္တရဘူပုဂ္ဂိုလ်တွေပေါ်လေးအောင်မယ်တေတုပိဒုတ်တိနေတုသံဃံဥဒိဋ္ဌဒါနန္ဒတံတိအဲ့ဒီ ဒုတ်သီလခေါ်ဆိုဝတ္တရဘူပုဂ္ဂိုလ်တို့၌တော်လဲပဲသင်္ကဂုံကိုအာယုံရောက်၍လှူကြလိမ့်အောင်မဲတဲ့အဲ့ဒီလိုလှူနိုင်ကြလင်ဖြင့်တဒါပါဟံအာနန္ဒသံဃာတံဒက္ခိအသင်ချေးရာအပမေးရာတိဝဒာမိစေတအာနန္ဒအဲ့ဒီအခါမှာတောင်မှ နာဗျာတိသံဃိကအလှူကိုအသင်ချေးရအပမေးရအကျိုးရှိတယ်မရေမတွက်နိုင်အောင်မနိုင်ရှင်နိုင်အောင်အကျိုးများတယ်လို့ပဲနာဗျာဟောတယ်တဲ့ဆိုကြနတွေးဝါအာနန္ဒကေနစီပရိယာယေနသံဃဒါယတက္ကိနာယပါတိပௌလိကဒါနံမဟာဗလံပြုမိစေတအာနန္ဒဘေလိုနီးနဲ့မှ နာဗျာတိပုဂ္ဂလိကအလှူကသံဃိကအလှူတဲ့အကျိုးကြီးတယ်လို့မဟုတ်ဘူး
ဥပဒေသံဃိကဒါနကသုံးနံပါတ်ကဘေကုဧကတောဥဒိဋ္ဌသံဃိကဒါနဒါကခြောက်နံပါတ်ကပြီးတော့တကဥပဒေသံဃိကဒါနအေဘေကုသံဃိကဒါနကနှစ်နံပါတ်ကဘုရားဗမုကဥပဒေသံဃိကဒါနကသေအဲ့ဒီလိုနောက်ပြန်မာတိကအနေနဲ့အကျိုးကြီးဖို့မဟုတ်ဘူးမဟုတ်ဘဲနဲ့ကိုယ်ကပြောတယ်ကိုယ်တရဘူးရန်တွေခင့်မာတောင် တန်ခါကအာယုံပြည့်၍လူကြလေအောင်မယ်အဲ့ဒီလိုလူတဲ့အခါမှာလေးပင်ငါဖျားသည်တန်ခိကဒါနအကျိုးကြီးတယ်ပဲဟောမယ်ဘယ်နည်းနဲ့မှတန်ခိကအလူတဲ့ပုဂ္ဂလိကအလူကအကျိုးကြီးတယ်လို့မဟုတ်ဘူးတဲ့ဟေးပြီးတော့မြတ်စွာဘုရားပါလာသတ္တသောခောဣမအာနန္ဒဒက္ခိဏဝိသုဒ္ဓိယောချက်သာအာနန္ဒ အလူနဲ့အကျိုးကြီးပုံပါ၄မျိုးရှိတယ်။ဝါစင်ကြေဖွံ့ဖြိုးအကျိုးကြီးတဲ့အလူဟာ၄မျိုးရှိတယ်။၄မျိုးပါအထာဏန္ဒဒက္ခိဏဒါယကတောဝိသုဒ္ဓတိနောပတိကာကတောတိချက်သာအာနန္ဒတဲ့အလူကံကြောင့်တော့အကျိုးကြီးတာမဟုတ်ဘူး။အလူပဲပုဂ္ဂိုလ်ကြောင့်အကျိုးကြီးတဲ့အလူမျိုးရှိတယ်။ နဲ့အတ္တနန္ဒဒက္ခိဏပတိကဟာကတော့ဝိသုဒ္ဓတိနောဒါနောဒါယကတော့จิตတာအာနန္ဒဒကံကြောင့်တော့အကျိုးကြီးတာမဟုတ်ဘူးတဲ့အလူပဲပုဂ္ဂိုလ်ကြောင့်အကျိုးကြီးတဲ့အလူမျိုးလည်းရှိတယ်အဲအလူကံပုဂ္ဂိုလ်ကြောင့်အလူကံကြောင့်အကျိုးကြီးတဲ့အလူဒါနမျိုးလည်းရှိတယ်သုံး အတ္တနန္ဒဒက္ခိဏနေဝဒါယကတောဝိသုဒ္ဓတိနောပတိကဟံကတောจิตတာအာနန္ဒသုံးနံပါတ်အလူကံကြောင့်လဲအကျိုးမကြီးအလူတကားကြောင့်လဲအကျိုးမကြီးဒါနမေဃာမြအလူလည်းပဲရှိတယ်သုံးအတ္တနန္ဒဒက္ခိဏဒါယကတောစေဝဝိသုဒ္ဓတိပတိကဟံကတောစจิตတာအာနန္ဒတကားကြောင့်၎င်း အလူကံကြောင့်၎င်းနှစ်ဖက်ကြောင့်စင်ကြေဖွံ့ဖြိုးအကျိုးကြီးတဲ့အလူလည်းရှိတယ်မာတိကခင်းလိုက်ပြီးတော့မှအဲ့ဒီမာတိကအစဉ်အတိုင်းချက်ထုံပြီးတော့မြတ်စွာဘုရားအတိတ်ကနားလေအောင်ဟောပြကကြင်းစာနန္ဒဒက္ခိဏဒါယကတောဝိသုဒ္ဓတိနောပတိကဟံကတောစဖြင့်၄ချက် จิตตอานันดาอลุกันจ้องอโจจี้ดาบ่ฮู้เพอลุเวปกโกจ้องอโจจี้เดโซเดอลุอ่ะเบลูอลุမျိုးเลยโซยินจิตตอานันดาเดโลกะตะกาก็ตีละရှိပြီးတော့โหอลุกันปกโกก็ตีละไม่ရှိดาเลยရှိတယ်เอ้ตีละไม่ရှိတယ်อลุกันปกโกอ่ะตีละရှိတယ်ဒဂါကလူရင်အဲ့ဒီအစုသည်အလူကံကြောင့်အကျိုးကြီးတာမဟုတ်ဘူးတဲ့အလူပဲဒဂါကြောင့်အကျိုးကြီးတဲ့အစုဥပမာပဲလိုလဲနော်ဥပမာပဲလိုလဲဆိုဘုရားအလောင်းမဟာဝေလာမပုံနာရဲ့အစုမျိုးဘုရားအလောင်းမဟာဝေလာမပုံနာဘဝခုနှစ်ခုနှစ်လခုနှစ်ရက်ကြာဇဘူဒိတ်တကျွန်းလုံးထထုံးပိတ် 20ရက်ဆက်လူနေဘာမှလူတွေမလုပ်ဘူးအဲ့ဒီမှာသွားစားစားကြတော့ကြမျိုးကြောကြပန်းကြနေလို့နေအဲ့ဒီခုနှစ်ခုနှစ်လခုနှစ်ရက်ကြမာဒနာကြီးပြုတော့မယ်အလူပွဲကြီးဖွင့်တော့မယ်ဆိုတော့အလောင်းတော်ဝေလာမပုံနာတထောင်တန်တော့အဝတ်ကိုခါဝတ်အဝတ်ကိုဝတ်ပြီးထိုးအပေါ်မှာငါးရာတန်တော့တပတ်ကိုလောဘတင်း ရွှေကရလက်ကပြန်ပြီးတော့ငါယခုလူမဲ့အလူကိုစင်ကြေဖွံ့ဖြိုးအကျိုးကြီးအောင်ချီးမြှောက်နိုင်မဲ့
Aluga boko mia bagero, kaya ima ye. Miezo de pase, subiro, kaya no di. Miezi nyola. Ah, damagaran ye zip. Abonga leba boitalu, ye de zama majada, ube. Tamene no digo, miezivo, nyola ba yagane, ye de zama jau. Eh, dima alando, o loga ye. Miato alugan boko, ma seitung ba bagolo. Seitia de la mabiev. มันเปลี่ยนไปไงอลูกันจ้องเส้นเจพ่นเผออโจไม่จีนชีวาสิอลูเวဖြစ်တဲ့จนุจอกยะกุหลูแม้อลูที่เส้นเจพ่นเผออโจจีတော့อลูဖြစ်ပါမူကတရားမှာရေမြေတို့သက်ပါစေလို့ဒုတိယအကျင့်အဲ့ဒီလို့เนาะโชပြီးလို့တရားနှုတ်ပြီးမြေကြီးညွတ်လိုက်တော့ဝောကနေကြတာ အဲ့ဒါဘာဖြစ်လို့အလောင်းတော်ဝေလာမပုံနာကဒီလရှိသူအလူကိုလာစားမဲ့ဒီသဘူတိတ်ကျွမ်းသားတွေတယောက်မှဒီလမရှိသာသနာပြင်ပမှာဒုတ်ဒီလဟောဖရာလောင်းကြီးဟာဒါတွေးကြည့်ရင်ဟိုအတုယူစရာလဲကောင်းတယ်သဘောထားကြီးကိုလဲအမတန်ကောင်းလေးအသင်ချေကဘာတသိန်းဆိုတာကဘာဘောင်းကိုမရေးနိုင်ပါဘူးလို့လက်မြောက်ရတယ် เนาะอติญชีเลกุดีอบอกบาตะติ้งซ้องดิอกบาตะกบาตะกบาสู่ดาเลยเวสัตนมัยเนาะอเม่สัตนมัยเจ่เดจောက်ตัดยี้เดมามုံยิ้นเสร็จเลดิอเป็ดแท้ดิอนิจเตยาฉิตะสิยูเป็ดอนิจเตยาฉิตะสิยูเป็ดเลยไอ้มုံยิ้นตัดยี้เดก็มုံยิ้นเสร็จกုံยิ้นตากုံตั้วเม มหากัตสูเดกบาตะคู่ไม่กုံได้กูเด้เอ็งเดี๋ยวเอาเฉิ่งจาญ้องเด้มหากบาบ้องไม่มีไม่ตั่นနိုင်ပါဘူးဆိုเด้၄จิ๋น၄จิ๋นเนาะเอ้၄จิ๋นอัตถ์มาโอ้กบาตะติ้งปูเด้เอ้นี่เนาะดีมา၄อติญชีกบาตะติ้งสูเด้เฉิ่งอตั่นมาปูดอนเยบวชนี่หามหาปริวิมีหม่องหลอกญาติ เอ็งเราญาติเดบวชดีเด้มาตะกะเนดีเลติญชีกบาตะติ้งป่วนน่ะมาพะย่ะน่ะเจ็ดเลซุเนาะดีพะย่ะป่วนมาตานาเนี่ยจုံน่ะ24บวชเนี่ยอะล้องดอจုံแก่อ่ะจั่นเนี่ยมาปะทวีมีหม่องหลอกญาติเดบวชดีมาก็ตานาเปลี่ยนไปเอมตะเอมตะกังก้องเนี่ยอาคามามะโอ้ตานนาโหพะย่ะป่วนเนี่ยกบามาพะย่ะไม่ရှိတဲ့နောက် ပေါ်ပေါက်ဖြစ်ထွန်းတဲ့ပြည့်စေကဗုဒ္ဓမြတ်လူရတယ်ဒီပြင်အခါမှာဆိုရင်ဖြင့်အလောင်းတော်ဟာအများဆုံးလူခဲ့တာဒုတ်တိလလူရတယ်ဒုတ်တိလအလူကံပုဂ္ဂိုလ်တွေကိုပဲသူအမြတ်တလို့ထားပြီးလူရဘုန်းကြီးကစဉ်းစားတယ်သူ့အလောင်းတော်ကြီးလူတော့တကယ်လို့သူသမင်းသူကျွေးတဲ့အလူပွဲလာစားတဲ့လူတွေ ทุกข์ดีละโซดอัยยะก็เลยเป็นอเมยไม่ปัดต่อโมมลินออกต่อตัวอะเตเลยตะหาตัวองค์สาโคโซไต่ไข่ไอ้นี่โหลกามิตุเมษันสารณะหมู่ปุจินนั้นปุยัญญินนั้นยังก็ดีเด้ลูกดิหมู่ก็เลยเปล่าจินเนี่ยเปล่าตีอัยยะเลยเป็นกระเนโมมลินออกต่อหมู่เด้ลูกไอ้นี่โหลปกโกดิโกอลูกันปกโกถ่าปี้แล้วอะล้องดอกนี้ทะมิ้นจุ้ยเด้ถ่า แต่แม้มูได้อยู่แต่หลูอ่ะจะไม่จุ้ยเลยจะไม่ป่วยเลยถ้ายันผิดตุ้ยจิล้องดอเนี่ยอหลูป่วยเนี่ยแต่แม้ที่หลูทุบตีละดิขณะขณะยันผิดมาโดอยู่ล่ะโซลุษิไม่รู้จริงเนาะกูกว่าเปียวอล้องดอนี้เบลูเนี่ยอ้อมไม่บาเลยโซซึ้งซะดิซึ้งซะจิแล้วญันแต่อีแก่ตีญูล่ะอ๋อมาดิกูรู้มีพี่แล้วตันเตียวกะมาจั่วเอาลงอ่ะ มีพี่แล้วตันเตียวกะมาจั่วเอาลงอ่ะโซบาลุฮล่ะติซุยดงนี้โกก็ไม่กังเกณฑ์มาดังนี้แม้ลุเลยแต่ที่เป็นเนี่ยจ่อเมี่ยจ่อเหมียวนี่แหละกะติซุยดงโกเลยเว้ยฮล่ะมีพี่แล้วดังนั้นแล้วจะเป็นเนี่ยเย็ดกันยอกออกตั้วอย่างบะลูอะล้องดอกอโพยตูรุโกอลูกันปกโก อย่ามาทับดิงาหลู่มะอะล่ะงาดิตันเตียวเว้ย
အလူကံပုဂ္ဂိုလ်ကြောင့်အကျိုးကြီးတာမဟုတ်ဘူးအလူကံပုဂ္ဂိုလ်ကြောင့်အကျိုးကြီးတယ်ဆိုတဲ့နိမ့်နံပါတ်အလူကဘယ်လိုအလူမျိုးလဲအဲအလူဘေးပုဂ္ဂိုလ်ကဒုတိယဖြစ်ပြီးတော့အလူကံပုဂ္ဂိုလ်ကသီလဝန္တဖြစ်ပြီးလူလိုက်ရောထိုအလူသည်အလူဘေးပုဂ္ဂိုလ်ကြောင့်အကျိုးကြီးတာမဟုတ်ဘူးအလူကံပုဂ္ဂိုလ်ကြောင့်စင်ကြယ်ဖွံ့ဖြိုးအကျိုးကြီးတဲ့အလူဖြစ်တယ်ဘယ်လူ
ตําบัดฐานที่ไก่ฉันน่ะนี่ปุญญาอสุเด้อสุမျိုးขอเด้เอ้ยีญ่ญ่อเลยเว้ยอุเยนไส้แต่ลูกก็เล็งมาเนี่ยเอ้มันมีดีก็อัญญะเหมือนดาใบแม้มาတော့กะยุไส้ปิโจ้ซะอย่าบองเต็งอย่ายีล้อมล่ะเนาะตะดิดาพี่แล้วปิ้วไปเนี่ยไอ้อเป็นอ่ะอ่วนอดีป้อมตีบาดีอไดเลวอ่ะชาเลยล้อมတော့ เออหลุเรนเออพี่รออกุธรรมดาฐิกะอลุမျိုးจ้ะอลุตระกาจังอโจจีดาหมอกูอลุกันปกปู่จังอโจจีดาโตอลุตระกาจังแลอโจไม่จีอลุกันจังแลอโจไม่จีเดอลุณะเพ็ดจังอโจไม่จีเดฐานะเมกามัตตะอลุตระเบโลหลุမျိုးแลอิฐานันตะ ดาเยกอปิทุฏฐิโลหติปาปะธัมโมปฏิฆังกาติทุฏฐิลาหวนติปาปะธัมมาเอวขออานันดะดัคขิณีวะดาเยกะโตวิทุฏฐติโนปฏิฆังกะโตลุจิตตะอานันดาอีโลกะดกากะเลทุฏฐิละอนุกังกะเลทุฏฐิละเนาะจิตติหลุเยเอริอสุติดกาจองเลอโจไม่จีละ เสียอย่างเนี่ยอโจไม่จีละฐานะเมฆามัตตะฐานะမျိုးဖြစ်တယ်เอ้ดกามาเนี่ยทุฏฐิละอลุกามาเนี่ยทุฏฐิละอลุเวก็เลยทุฏฐิละเนาะเอ้บาเนี่ยญีญญญูญญไส้ตาเนี่ยตู้เนี่ยญีกันเนี่ยญญจะจัดดิไอ้นี่อบอตั้วไส้แต่မျိုးก็เลยเป็นอัญอเป่งอเล่งสุ เออตะเป็นตะลีพระยาสุจันทุเลื่อยอยู่ป่าวป่าวล่ะเนี่ยตะเป็นตะลีโหแล้วเป็นอามะกันเจ็บไม่ใช่เนาะอ้อมๆเมียนๆไม่ใช่ไอ้นี่อเป็นก็ตะเกเรอปวนอธิษฐานพุทธะไม่ลွယ်ဘူးเด้เอออีญะก็ပြောอยู่มิมิတော့ญาณปัญญาရှိတဲ့ปุคคลอเนเนี่ยสิ้นได้อ๋อกะนี่โดญัตติอ้อมีญะมาญูญะไส้ ป้องลาได้บวชขันธ์อเป็นสู่ได้หลุตัดตัวนี้บลาวชื่อเลยจี้บ่เนาะจี้ยินโชมาด้วยอเป็นป้องยงกาป้องแกอปวนอธิพ้อมๆเพียวๆไม่ตีได้อเป็นเนี่ยอยู่ได้เอ้ปุ๊กอเหมียยี่ตื้ออ่ะญาณเนี่ยชินญญาจี้จาเอ้มีนึ่งอ่ะหลั่นไส้กันก็เปล่าหลุไม่ผิดหูเล่เปล่าหลุยิน กระเจ้นสานันดะดักขิทายังกันโตสีวะวิสุทธะติปฏิกังกะโตสจิตตอานันดะดกาจองเลสินเจพ่นภูอโจจีอลุกังปกโกจองเลสินเจพ่นภูอโจจีเดอลุติเบลุผิดตะเลวาเบลุอลุမျိုးเลลุโซยินอิดานันดะดาเยกอปิปีละวาโหติกัลยาณธรรมโม ปฏิกังกาปิปีละวนโตหวนติกัลยาณธรรมาจิตตอานันดาอีกนิโลกดกาลังแลเวโกจิตปีละเนี่ยปี่ตรงเนอนุกังปุคคุญญะก็แลเวโกจิตปีละเนี่ยปี่ตรงเนโซยิงเอวขออานันดะดักขิณาดายะกะโตเสวะวิสุทธะติปฏิกังกะโตสจิตตอีนิจิ อลุติดกาจ่องและสินเจพ่นโจอโจจีอลุกังปกโกจ่องและสินเจพ่นโจอโจจีได้อลุขึ้นน่ะขึ้นเด้ลูกเอ้นี่ลูกตะกะเปียส่งนี่อ่ะพอปี้ได้นะญัตสาพะยะดีดีเล้မျိုးดกาถาดีดกาถาดีฮ้อเปียเว้เว้ลูกละ ยอทีลาวาทุฏฐิเลตุตระดาติฐานังธัมมีนะลัตตังทุปปตานะสิทธิ์โตอภิตัตตังกัมมะพลังอุลารังตังเวทานังดายกะโตวิสุทธิติจิตตอานันดาเนี่ยอัจฉิปกโกติอลุกะอลุเปปกโกติมิมิโกไดงะทีละฉิปี้တော့ ธรรมิยะลัตตะปิสิญญะตระหังสุจิญโญโตสิทธิ์ฉิกันเนกันอิอโจกุนิเนกังกายุงจีโตอภิตัตตะนะตระเตยะทัตตะญัญญะทาบิทุฏฐิละปกโกโตอหลุเยโทอหลุติอลุตระจองสิญเจพ่นโจอโจจีเดอหลุขึ้นบาเด
อลุกัญญ์สินเจพ่องโจจิดาบ่ฮู้เนี่ยยอทุฏฐิโลทีละวันติตุตระดีดานังอัตตมิณัลละตังอัปปตังนาสิโตอนาภิปัตตังกัมมะพลังอุลารังตังเวทานังปฏิกังกะโตมหาพลังจิตตอนันดาอะจิง อลูเวปกโกติโกไดงะทุฏฐิละဖြစ်ပြီးအာရမိယအတ္တမပစ္စည်းတွေကိုအဲကံကံဤအကျိုးလဲယုံကြည်ရမှတ်မသိယန္နာသုံးပါလည်းပဲကြီးညိုရမှတ်မသိတကယ်နရပိန်းတို့ပုဂ္ဂိုလ်ကသီလဝန္တပုဂ္ဂိုလ်အလှူလိုက်ထိုးအလှူသည်အလှူကရောက်စင်ကြေဖို့ပြုအကျိုးကြီးတဲ့အလှူဖြစ်တယ်ချက်သာသို့ ยอดุติโลทุฏฐิเลตุตระดีดานังอัตตมิณัลลันตังอัปปตังนะสิโตอนาภิตตังกัมมะพลังอุลารังนะตังพลังมหาพลังติปุนะตังทานังมหาพลังติปุมีจิตตะอานะอะจิงปกโกติเตอลุเวปกโกติโกไดงะทุฏฐิละဖြစ်ပြီအာတမိယလတ္တပစ္စည်းတွေ ဒုတိယပုဂ္ဂိုလ်အာလှူရင်ထိုအလှူမျိုးကိုအကျိုးကြီးတယ်လို့ဘာဖေယမဟောဘူးကဲလာရဲ့လေးမိမိတို့လိုချင်တဲ့ယောတိလဝါတိလဝန္တေသူတရာတိဒါနံဓမ္မေနလတံပုပ္ပတနာစေတောအဘိတတံကမ္မဖလံဥလာရံဒံဝေဒနံဝိကူလံဖလံတိပြုမိ จิตตอานันดาอัจฉิอลุเปปกโกติโกไดงะตีละชิธรรมิยะลัตตะหลุเวปิสสีโกยะตนาตมะเยกงโกตะวนยงจีเตตระเตยะกันเนกันหิอโจโกยงจีเตตระเตยะแท้ๆตันๆชุ่นๆวิถะตีละชิเตอลุกันปกโกโตอะหลุเยโทอลุดานะอโจจีเตอทุทะเพอโจจีเตโลกาพะยาฮอเต แกโซบาโตเอติอสุกะมิมิโตยวยเฉยะอสุโตแกดีอลุเนปัตเตฮ้อเดดีกาถาจิอะอานันดะจิตตอานันดาย่ออจินตกาติติตีละวะตีละชิชิยวยนิธรรมินะลัตตะมิมิธรรมิยะลัตตะองค์สาปิสสีโกเตตุปะตันนะสิโตจินนาตงะกงโกจีญูเตสิทธิ์ชิยวย လေဥလာရံပြန်ပြောမြင့်မြတ်သောကမ္မဗလာကံနဲ့ကံဤအကျိုးကိုအဘိသဒ္ဒါအဘိသဒ္ဒါတော့နိမ့်နဲ့ကံကယုံကြည်လျက်ဟောတာမိမိဒီတကဘက်ကသီလရှိခြင်းဓမ္မရလတ္တပစ္စည်းဖြစ်ခြင်းယန္နာသုံးပါးကိုသက်ဝင်ယုံကြည်ကြီးညိုခြင်းကံနဲ့ကံဤအကျိုးကိုယုံကြည်ခြင်းဤလေးချက်လက်ရှိထား သီလဝန္တေသူသီလဝန္တခေါ်ဆိုလူကံပုဂ္ဂိုလ်တို့၌ဒါနံအလှူကိုတရာတိပေးယူညာအဝေစင်စစ်တန်တာထိုအလှူဒါနဝိပုလဖလန်တိအထူးသဖြင့်ပြန့်ပြောမြန်းမြတ်သောအကျိုးရှိသောအလှူဟူ၍ယူမိငါဖရာဟောကြား၏လို့မြတ်စွာဘုရားကအယွေးခိုင်းတာမိမိတို့ကဲချက်သားတို့ချက်သမီးတို့ယွေးသား ဒီအလှူလေးမျိုးတွေဘယ်အလှူချက်သားချက်သမီးတို့ကြိုက်မလဲနော်နောက်ဆုံးအလှူကြိုက်ရမှာအလှူတကာကြောင့်လဲအကျိုးကြီးအလှူကံပုဂ္ဂိုလ်ကြောင့်လဲအကျိုးကြီးနော်ဝိပုလဖလအလွန်ပြန့်ပြောမြန်းမြတ်တော့အကျိုးရှိတဲ့အလှူလို့ခေါ်ပါဟေးမိမိတို့ဒီခဏကံဘလောက်ကောင်းမိမိတို့ဒီကဲဗုဒ္ဓဘာသာဖြစ်နေတော့ ယန္တနာသုံးပါးနဲ့သက်ဝင်ယုံကြည်တဲ့တရားလက်ရှိကံနဲ့ကံဤအကျိုးကိုယုံကြည်တဲ့တရားတရားလက်ရှိနော်မိမိတို့မှာစဉ်းစားမိမိတို့ကဗုဒ္ဓဘာသာမိကောင်းဖောင်းရဲ့တာသမိဆိုတော့အတ္တမယလက်အတ္တမလက်ကပစ္စည်းကိုမိမိတို့မရှာဘူးမိမိတို့ကိုအာညာအာဤနဘအရင်တရားတစ်ဖြင့်ရှာဖွေရရှိတဲ့ဓမ္မယလက်ကပစ္စည်းကိုယူကြဟေး ဒီလိုမိမိတို့ဘက်ကသီလရှိခြင်းဓမ္မရလတ္တပစ္စည်းဖြစ်ခြင်းယန္တနာသုံးပါးကိုကြည်ညိုခြင်းကံကံဤအကျိုးကိုယုံကြည်ခြင်းဆိုဤလေးချက်ကခဏိဗုဒ္ဓဘာသာတရားနာသူတော်စင်တို့လူတိုင်းလူတိုင်း
มิมิโรเบกะปี่ซงเนะลุอ้อมเนะตะมาอนุกัมเมจันเนะเนะปีละวนเตตุปีละวนตะขอโซอนุกัมปกโกสุวะตะนี่มิมิโรสุวะโลติงาโรญะดิบาติมอกขะตังวะระอินทรียะตังวะระอาสีวะบาลีตุฏฐิปิสิยะตันนิสิตะโซเดปีละเลอินชูชินล้วละนะเมเดปีละวนตะปกโกอะสุวะ ที่หลูမျိုးมาวิปุละมะพละมะผิดเป็นผิดတော့เนาะเอ้ที่หลูမျိုးวิปุละพละเปลี่ยนเปาะတော့อโจฉิเด้ลูกงาพะยังขอเด้เด้ยาญัดซะพะยาพี่တော့มาญัดซะพะยาแกอสุเด้มาอัญญะซုံးเปาะเมโซพี่တော့จิบ่าวุฑุตะเลป้วยอ่ะล่ะบ่นอกซုံး โยวีตารังโกวีตารังเกตุตระติตานังธัมมีนัลลันตังทุกขตังนาสิโตอภิตันตังกัมมะพลังอุลารังตังเวทานังอามิตะทานานะเมกังโยอจินอสุตายะกาติวีตารังโกโกไดงะยากะกิ้นปี้ติฉิ่ย วีตารังเกตุยังกะกิ้นปี้เดปกโกโตไนธัมมีนะละตังธัมมียันละตะปิสีโกทุกขตังนะสิทโธตระชุนโซจีโนโดเสฉิเลยะอภิอุลารังเปลี่ยนเปาะเมญญะโตกัมมะพลังกันเนกันอิอโจโกอภิตันตานิเนกากะยงจีเลยะตระติเปลุญญะอังเวสินเจตันตานังโทอลุทานะโกเวสินเจ ดานันโทอลุทานะติอามิตะทานานังอามิตะอลุโตจวนเอกังอเมญสงอลุบาอามิตะอลุเเละมาโดอเมญสงเนาะอามิตะทานะย่อจะอยู่โซยิงอลุกันปกโกกันเลยเปอาตวะกุ่งค้านเนี่ยปกโกพะยายานะ อนุเวปกโกก็เลยไปอาตวะกุ่งค้านเนี่ยพระยานดาผิดไปหลูจะเย็นเพ่นไอ้นี่อสุหะอามิตะทานะเด้มาอเญ่ซงแกโซบาลูฌานาริพุทธิยาเนี่ยရှင်มอกว่ะฌานาริพุทธิยาก็มิมิมาปู่เด้ตินกันตะเถ่โกရှင်มอกว่ะหลูแม้โซบาเอ้ฌานาริพุทธิยาก็เลยไปยาก็กินนี้เด้วีตะรังก็ปุ๊บ ရှင်မောကလံကလည်းပဲရာကကင်းကြီးတဲ့ဝိတရာကပုဂ္ဂိုလ်ဝိတရာကပုဂ္ဂိုလ်ကဝိတရာကပုဂ္ဂိုလ်အလှူတယ်အဲ့ဒီအလှူသည်နော်အာမိတအလှူတဲ့မှာအမျက်ဆုံးအလှူသို့တော့အမျက်တဲ့အမျက်ရွေးကြအောင်သို့ဆိုတော့ရှင်သာရိပုတ္တရာကရှင်မောကလံကိုလှူတဲ့အလှူနဲ့ရှင်မောကလံကရှင်သာရိပုတ္တရာအလှူတဲ့အလှူ ญาณญาณจึงหลู่ดาแล้วไม่ตู่ปูเนาะเบลุเลยရှင်ดาริพุทธิยาก็ญัญปัญญาปูฐานะเยอโจโกရှင်มอกลันเนี่ยติติหลู่ดาเอ้อน่ะจังရှင်ดาริพุทธิยาเยอหลู่ก็ปูอโจจี้เปลี่ยนย่อกระเดเนาะปูอโจจี้เด้อะดาเอ้บหุสุตะพี่อองตะกะเสร็จปีทะดาเนาะพ่นปะเบลุရှင်ดาริพุทธิยาก็ญัญสาพะยาอา หลู่แต่อหลู่เนี่ยญัสสัมพยางก็ฌานาริพุทธิยาอหลู่แต่อหลู่ก็เป็นเนี่ยโดดญัสสัมพยางก็ฌานาริพุทธิยาอหลู่แต่อหลู่ก็โปปี้တော့ညက်တယ်โปปี้တော့จี้เจเนาะเปลี่ยนเปาะညက်ညက်ไปจ้ะฐานะอโจพยางก็ฌานาริพุทธิยาได้ตีเลยตีပြီးတော့หลู่ดาဖြစ်เลยพยางก็หลู่แต่อหลู่ที่ อามิตะอลุเเละมาอเญ่ซ้องอลุบาลุอะดะตถามาแกโซญะบาลุอะกุสันโดชุ่นสันโดหลู่โพโซเเละดีทานะปวยมาทานะ4မျိုးดักกิณา4မျိုးคั่วปิพะยาฮ้อเเละเอ้อนี่ทุฏฐะฮ้อปิบีเอ้อนี่ทุฏฐะนอกซ้องเป็นสมกาตาลาเเละอันใดยางกะเกณฑ์เนี่ยปกโกกะยางกะเกณฑ์เนี่ยปกโกอะหลู่ลุ่ชิเย็น โทอลุติอามิตะอลุเเละมาอเญ่ซ้องอตาซ้องลุโซเเละโซบาลุทานะกะถาโซร่อดีอริยะแม่ผู้อรหัตตะแม่อรหัตตะมาปานัยมาปานัยน่อดีมาโหล่ะอรหัตตะแม่อรหัตตะผู้หยอกปี้เเละพะยายานะวิตะรังกะวิตะรังกะปกโกอลุเเละโซเเละฐานะ
ยังสังเกตยาที่นั่นน่ะมาเอ็มดาเส้นจีวะเอ็มดาเส้นตั้งเชื่อมาที่เราด้านหน้ากันท่านเราหมาวิดาหลังกับวิดาหลังกับปุ๊กกับวิดาหลังกับปุ๊กกับอ่ะสู้เลยสู้ละที่เราดังรันดับปุ๊กอ่ะชุดตาบีเราเดียร์เป็นอย่างเราเชื่อใจนี่เนี่ยเลยที่วิดาหลังกับปุ๊กกับเชื่อสู้ต้องจะเอาลูก เนี่ยสังเกตยังเปียยังเชื่อใจอีโร่เลยเด็กที่น่าเลี้ยบข้อยจะยังเปียเด็กที่น่าวิบังก์ดูอสูรเลี้ยบข้อยจะยังเปียดูเด็กที่น่าวิบังก์ดูน่าจะยังจิ้มดมัดประวันน่ากังหูกุดกันเสียนะแล้วนั่นก็ตีละสาวที่จะยังจิ้มตีละไม่ยากกังหูกุดกันเสียนะนี่เส้นนี่เส้น อยู่ยังจะเล่นเนี่ยมั้งกว่าลูกตายอย่างนี้ด้านหน้ากองมือกูดูกันเสียนาไม่มีดูยังอันยังมีจ้าเราโยนหน้าบ้านเองอะไรเดียร์ดูยังในสัตว์กันนั่นจะเชื่อบุเช่นยังบ้านยังนี่เส้นนั่งลงท้ายยังบ้าวันนั้นไม่อยากกองมือกูดูกันเสียนาอีดูบ้าอ่ะยังอยากดูกองมือกูดูกันอยากอยากดูเจ้า ดูข้าขัดเองชกยาเนื้อจัดเองอีนี่บ้างลูกโซเร่ดูข้าขัดเองลูกชกยาเปียยาเนี่ยนั่นแต่ละจัดเองอย่างเชิดโตในบ้านเดียร์ดูเนี่ยกูมาเป็นมาบ้างฉันจะรวยกูโตอาจจะไม่ดีบ้างดูข้าไม่ดีบ้างลูกคอยเดียร์เอาลูกอาชกดีกว่านี่วันนั้นกว่าที่ได้เอาอีอัดตัว อาจารย์ปฏิบัติคิดเอ้ยรวยเนี่ยนิวรณ์น่ะกว่าเองเอ้ยทำมาเป็นมาบัญชันด่าเลือกกูโตสุขะปฏิบัติเชื่อเอ็นี่รู้นิวรณ์น่ะกว่าปีเดียวน้ออะไรอ่ะแม่ได้เอาดีอาจารย์อ่ะเอ้ยเป็นยาเข็มเนาะเอ้ยเป็นยาเข็มเข็มมาเป็นยาเนาะลู่ได้ลู่เจียนยาเอ้ยมาเป็นมาบัญชันด่าเลือกกูโตอาจารย์ปฏิบัติ เลี้ยงเราวิบัติหน้าอดีตยังยี่ตั้งตั้งได้ยังอดีตอดีตสิจ้าดูแต่ชั่วกะพยายามตั้งดามาพิจารณาเลี้ยบตั้งดามาตั้งบ่ดีลูกขอได้เมื่อไหร่เลี้ยบแต่ชั่วกะพิจิกาบ่ดีลูกขอได้พิจิกาบูชาดูตั้งดามาพิจารณาเมื่อไหร่เลี้ยบตั้งแต่ชั่วจ้าดาวก็บ่ดีลูกขอได้ แต่พี่ตาวงกาดูตั้งแต่มาเชื่อตรงไม่เนี่ยเลี้ยบกูตั้งชั่วมาด้วยจะโน้ตีพี่อาชีพเพราะว่าสัตว์เป็นอย่างมาลุอีโซยันดูดีตามมาตามบอดีสู้ตั้งเนี่ยปกูจะโน้ตีพิเศษกับบูชาพี่เพราะว่าตั้งเดียร์สัตว์เป็นยังอย่างมาลุอีโซยันพิเศษกับบอดีไม่เนี่ยคอยไม่เนี่ยดูสู้ตั้งเนี่ยแต่ชั่วมาจะโน้ตีอะไรเนี่ยสัตว์พี่อาชีพที่ตาวงกาพี่ไม่ในบ้าน เงี้ยมาพิวาพาลุอิโซยันตุติตาวังกับโพธิสัตว์สุดดังเอริตันเนี่ยโพธิเลี้ยบมาเป็นมาบัญชันดานเลยกูโตอาจารย์ปฏิบัติเลี้ยงยันโตวิบัตินาอาจารย์ยังโกจิโกงานยี่ตันต้องได้ยินสิโตโพธิโคเดไม่ยันเลี้ยยันตุเพียงอรหันตผู้บ่ อาจารย์นกตัวเดียวเดียวนะปกติสุนิพพานโกมีมาพิวันเด็กกบเชื่อบาจีกงกระดีนิพพานโมรันตะพบเมียมาพิวันตัวชนนกชงบวะปรินิพพานน่าสุดที่สุดอีอาชามะนกการละนายยานาพิจเดบวะมาพิจเดสุดที่สุดเนาะตีเรนนกชงสุดอันนี้สุดกู ยังไม่พิจารณาดูมาพิสิมาสิแต่ดูวันที่ยังที่ยังเนี่ยตอนที่ยังมันนับสงสัยอันนี้ปรินิพพานน่ะสุดที่สุดเลยพี่โยนเอามาสู้ยังอันนี้พวกกูขันธ์อันที่เป็นมามาพิจารณาอันนี้มาพิจารณาขันธ์ปรินิพพานสันนิลขวัตปรินิพพานน่ะสุดที่สุดอีอาชามะนับการละนาย กามาบงดูบะบงอารูบะบงดีหูดอบงกลมบาดูดเบบงเบบวะนัยมามะยุคนั้นนะพะคันนะงาบะทุกขะติสสาวุมีจาเตยะดู
de pang adem me pje chim diu do. Anuk ba da ni roda. Anuk ba di be da kanda bri neban. Gozi sanya ba di. Gongadi anuk ba di be da. Kanda bri neban. Gozi sanya da pje. Kama wo. Di le da wo. Vipaka vodhi hudha vodhukha khate Dhantara mi dao mi leyanyi Abhidai nyen javase gongadi